ምና ዲብ አስመረ ለመርከዙ ቴሌቪዝዮን ኤሪትርያ ቃድረት ሰላመትና ከበቶ ሓይሳም ወሓይሳት መተቅበለት እብ ወክድ ስቱድዮና እክል ሰዓት 8 ገብአ ሀለ። ናይ እላ ሰዓት አክባር እግል ቀድምኩም ቱ። ሰልፍ ለዐበይ ርእስ ለአክባር እቡ እግል ነአስተብዴ። መሽረዕ መዲድ ወሰኮት ዐነድር ማይ ከረን ተማ። ዲብ አቅሊም ምግብ ወራታት ሀይአት ክደማት ከርሀበት እግል ልስነ መትፋቀዲ ቀደማ። ዲብ ደቅምሐረ ጌማም ወራታት ተዕሊም ሰርገላ። ህንድ ወፓኪስታን መሻክል ዕስክርየት ወደያ። ሱርያ ወኢራን ጠወሮት ዕላቀት ዲቡ ሻቅያ። ካልኣይ ህድግ አሜሪካ ወቅብለት ኮርያ ልተላሌ። እት ተፋሲሉ እግል ንትዓዴ፣ እት መዲነት ከረን እብ እዳረት መዲነት ወናይ ዐማር ሰብ ሽርከት እብ ዝያድ 31 ሚልዮን ናቅፋ ልሰርገል ለጸንሐ መዲድ ዐነድር ማይ ወሐፈር ዐወሊ ክምሰል ተመ ሸረሐ። ዲብ ዮም 23 ፋብሬር እተ ገብአት መናሰበት፣ ሙዲር መዲነት ከረን አሰይድ ዘርእዝጊ ዳዊት ዲብ አስመዐ ከሊመት፣ ዐነድር ማይ መዲነት ከረን ስኒን ብዙሕ ለአዶረ ሰበት ቱ፣ ደማን ማይ መዲነት ከረን እግል አከዶት ምስል ብዝሔ ሸዐብ ወፊሕና መዲነት ለናስብ አትሓያስ ገብእ ቱ ክምሰል ዐላ፣ እሊ ናይ አዜ ህኒ አተላላይ ናዩ ክምሰልቱ እት ለሐብር፣ ሸዐብ ሰኒ እግል ልትናፈዕ እቡ አትፋቀዳ። ሸዐብ ዲብ ሰርገል ናይላ መሽረዕ ለአርአያ መትዓዋን ወለሐመዳ መስኡል ፈሬዕ ክደማት ማይ መዲነት ከረን አሰይድ አብርሃ ግርማጽዮን ህኒ፣ እብሊ መሽረዕ ክልኤ ዔላ ክምሰል ተሐፈረያ፣ ሐቲ ባስከት ክምሰል ሸቄት፣ ክምሰልሁመ ዝያድ 11 ኪሎ ሜትር ለልትመደድ ዐነድር ማይ ክምሰል በና ዲብ ለሐብር፣ እት ዐድ ሐሸል፣ ዐድ ሸቦት ወዋሊኩ ለዐለ መጋድዕ ማይ እግል አርህዮት ለከድም እንቡት ክም ሀለ ሐበራ። ሓክም አቅሊም ዐንሰበ አሰይድ ዐሊ መሐሙድ እብ ተረቱ፣ ዲብ ሰርገል ናይለ መሽረዕ ለሻረከው ኩሎም ጅህዘት ወሰብ ሽርከት ዲብ ለሐምድ፣ ለመሽረዕ ክፋል ናይላ ክደማት እጅትማዕየት እግል ዋስዖት ለገብእ ጅህድ ክምሰልቱ እት ሸሬሕ፣ ለትረአ መሰባል እግል ዝያድ ፍገሪት ሽቁል ለለአትናይት ክምሰልቱ ወደሐ። መጋድዕ ማይ ሲቶ መዲነት ከረን እግል ባልሖት ዲብ ለትፈናተ አውካድ እበ ሰርገለ መሽረዕ 10 ለዐለ ዐወሊ እትሊ ወክድ እሊ 24 ባስካት ሄኒ ምን ክልኤ እት አርበዕ ምን ክምሰል ዜዳ ወ80 ምን ምእት ምን ሸዐብ ናይለ መዲነት ማይ ነዲፍ ረክብ ክም ሀላ ምን ፈሬዕ ማይ ናይለ ዐድ ለትረከበት ሐብሬ ተፍህም። ሀይአት ክደማት ከርሀበት ኤሪትርያ፣ ዲብ አቅሊም ምግብ ለልትረከቦ ዘባይነ ኖሶም ዐደዶም እንዴ ቀረው ልትናፍዖ እቡ አግቡይ እንዴ አቴት፣ ልትከመር ለሀላ ዳፌዕ ፋቱረት ሕሉል እግል ተአምጽእ እግሉ ክምሰልተ ለበይአቶ ገለድ፣ ዲብ ዐመል እግል ልተርጀም መትናፍዐት ጠልበው። እሬና ለሰአለቶም ዘበይና ለሀይአት፣ ለመአሰሰት ክምሰላ ቀደም እላ ለዐለ እግላ ዐዳይ ሸቆል ሕሳባ ዲብ ወክድ ጀምዕ ሰበት ይሀሌት፣ አረይ መሻክል እቅትሳድ ገብኦ ክምሰል ሀለው እት ለሐብሮ፣ እሊ እግል ልርሄ ለእግሉ እንቡት ሀላ በርናምጅ እብ መትሐሳር እግል ልከደም እቱ ወእት መደት ሐጫር ፈዓሊ እግል ትውደዮ ፋነው። እት ሀይአት ከረበት ኤሪትርያ መስኡል ፈሬዕ ዋዝዖት ወመዲድ ኢንጂነር አብርሃም በርሄ ዘበይን እባ ከስስ ምስል ኤሬና እተ ወደያ መቃበለት፣ ለትዘከረ መሻክል እብ ሰበብ አሽቃል ናይለ መአሰሰት ለትከለቀ ሕውና ክምሰልቱ እንዴ ለአማ፣ ለመሻክል እት መደት ሐጫር ሕሉል እግል ልርከብ መአሰሰቶም ለለትሐዘ መሻቀይ ወማቅደረት በሸር እንዴ ወጀደት፣ ስካን አቅሊም ምግብ ዐደድ ኖሶም እንዴ ቀረው ሕሳቦም እግል ልድፍዖ ልሸቀ እሉ ክም ሀለ ወደሐ። ሀይአት ከረበት ኤሪትርያ ቀደም እላ ክደማት ከረበት እተ ለአትካረም እቱ ወክድ እብ ዔማት አክባር ተሐብር ዐለት። እለ ዓዳት እሊ እትሊ ወክድ እሊ ይሀላ ለልብል እብ መትናፍዐት ለትቀደመ ረአይ ኢንጂነር አብርሃም፣ በርናምጅ አሳናይ ናይ ምን ለሀሌ አዜማ ክምሰል ለሐበሮ አመት አለባ ምነ ሳድፍ ላኪን፣ ምን መራቀበቶም በረ ሰበቱ መትናፍዐት እግል ልፍሆሞ አትፋቀዳ። ሀይአት ከረበት ኤሪትርያ እግላ ዲበ ሐልፈ ሰኖታት ዲብ ክደማት ከረበት ልትረአ ለዐለ መሻክል ዐቢ እንዴ አርሄት፣ አስክ ድዋራት ረይም ክምሰል ባጼሕ እግል ልግባእ ትወዴ ለሀሌ ጅህድ፣ እት ኩሉ ለዐድ 140 ዐዶታት መትናፍዐት ለወዴ መሽሬዕ ሰርግል ህሌት። መክተብ ውዛረት ተዕሊም ምዴርየት ደቅምሐረ ሄራር ተዕሊም ለጌምም ህድግ ምን ዮም 21 እስክ 22 ፋብራየር ሰርገላ። እታ ሙደራእ ምሽርፊን ክምሰልሁመ ወኪል እዳረት ምዴርየት ለሐድረው እቱ ጌማም፣ በቃዓት ተዕሊም ፍገሪት ደረሳ ዓም ቴለል መዳርስ ወብዕድ እቱ ለረከዘ ተቅሪር ቀደመ። መሽተርከት እተ ቀደመ ተቅሪር እንደ ተርከዘው፣ ፍገሪት ወበቃዓት ተዕሊም ወደረሳ እግል ዐበዮት ዕላቀት ስሉስየት እግል ትተረድ፣ መቅደረት መደርሲን ለዋቅል ተሂል ወተጃርብ ለልትበደሎ እቱ በርናምጃት እግል ልትካለቅ አራእ ቀደመው። እት ደንጎባ መስኡለት መክተብ ውዛረት ተዕሊም እተ ምዴርየት ሙደርሰት ርግቤ ክፍሌ፣ መስኡል ክደማት እጅትማዕየት እዳረት ምዴርየት ደቀምሐረ ሰይድ ዐንዶም ዘሚካኤል ወመስኡል ፈርዕ ውዛረት ተዕሊም አቅሊም ግብለት ሙደርስ ሀብተዝጊ ኪዳኔ፣ እት በርናምጅ ደሪስ ወአድረሶት ለእግዳ ታክያት ሙደርስ ሰበቱ መሰበሉ እግል ሊዚድ ሙጅተማዕ ሄኒን ለትሐዘ መዓወነት እግል ሊደ ክምሰል ወጅብ አትፋቀደው። እት ምዴርየት ደቀምሐረ ምን ረውደት እስክ ካልአይት ደረጀት ለለአዳርሳ ሐድ 23,000 ደረሳይ ለለአዳርሳ 54 መዳርስ ሀለያ። አንፋር ጃልየት ኤሪትሪን ስካን እስራኤል እግል ዓኢለት ሹሀዳ ክምሰልሁመ በርናምጃት ማሕበር ወጠን ምስኩናም ሐርብ ኤሪትርያ ለልውዕል እብ ጀሜዕ ዝያድ 221,000 ዶላር በረዐው። ምና እብ ገበይ ሰፋረት ደውለት ኤሪትርያ እስክ ውዛረት ዐመል ወደማነት እጅትማዕየት ለትነደአ ማል 201,562 ዶላር እግል ዓኢለት ሹሀዳ፣ ለተርፈ ሄኒ 19,650 እግል ማሕበር ወጠን ምስኩናም ሐርብ ኤሪትርያ ለትበረዐቱ። ለመዋጥኒን ዲብ ዮም 23 ፋብራይር እተ ወደው ህድግ፣ እግል ዓኢለት ሹሀዳ ወመሔርበት ምስኩናም እተ ሰደ ወራታት እሻርኮ ራይሐት ደሚር ክምሰል ካለቀቶም እት ሸርሖ፣ እግል ዝያድ መሻረከቶም እንዴ ነዘመው ወእንዴ ወቀለው እግል ልክደሞ ክምሰልቱ ገለድ በይአው። መስኡል ሽኡን ተንፊዚ ሰፋረት ደውለት ኤሪትርያ ዲብ እስራኤል አሰይድ ሰለሙን ክንፈ እተ አስመዐ ከሊመት፣ እተ ዐድ ለነብሮ መዋጥኒን እት ለትፈናተ አውካድ እበ ሰርጉለ ወራታት ለልትበረዕዎ ማል እት ለሐምድ፣ እሊ ጅህድ እሊ እግል ለአደቅቦ እብ መሰባል እግል ልክደሞ አትፋቀዳ። ስካን መዲነት ናቅፋ ነዳፈት ድዋር እንዴ አከደው ዓፍየቶም እግል አድመኖት ለአመመ ወራታት ሰርግሎ ሀለው። እቶም እግል ኤሬና ተሀበው ሐብሬ፣ ሀደፍ ናይላ መዓወነት እዳረት ወመክተብ ውዛረት ዓፍየት ለትነዘመ በርናምጅ እብ ሰበብ ዐደም ነዳፈት ለጀሬ ሕማማት እግል ዳፍዖት ወራቀቦቱ ክምሰልቱ ሸርሐው። መስኡል እዳረት ደዋይሕ መዲነት ናቅፋ አሰይድ እብራሂም መሐመድ ዐሊ እብ ተረቱ፣ እት ሳምን ክልኤ መረት ክደማት ተህይብ ለዐለት መኪነት ወሳከት ምን ከርበት፣ ዒን ማይ እብ ወሳከት እግል ልትመለእ ሰበት ቀድር፣ እሊ እግል ልትከረዕ እግለ ወራት ቀደም ክልኤ ወሬሕ እንዴ አንበተወ ሰርጉለ ክምሰል ሀለው ሐበረ። ፈዛዐት ወፈሀም ስካን እት ነዳፈት እት ዘይድ መጽእ ምንመ ሀላ፣ ርቱብ ወትሉሉይ መሓደራት ዓፍየት ሴድያይ ክምሰልቱ እት ሸርሕ ሄኒ፣ ሸዐብ ወወሳከት በደል እት ክል አካን ለክፍ ነዳፈት ድዋሩ እግል ለአድምን አትፋቀዳ። ሓይሳም መተቅብለት ሐቆለ መትዐደይት አክባር ካርጅ። ህንድ ወፓኪስታን ዕስክርየተን እብ ክልኤ ህጁም ክምሰል አጅረያ ተአመራ። እባ ዲብ ዮም 26 ፋብራይር ለጀረ ህጁም፣ እብ ውሕዱ 300 ስሉሓም ክምሰል ቀተለው ወእት መምተለካት መደረት ዐባይ ክምሰል ጀሬ ሰብ ማዝ ህንድ ሐበረው። ምናተ እብ ኪደት ስያደት እግል ህንድ ለሸኬ ፓኪስታን፣ እግላ ጀረ ለልትበል ከሳረት አዳም ወመምተለካት ኢፋሎታይ በሊስ ሃይበት እቱ ህሌት። እሊ ክእነ ዲብ ሀላ ፓኪስታን እተ ጀረ ህጁማት ረድ ፍዕል እግል ተሀብ እቱ ክምሰልታ ተሐብር ሰበት ህሌት፣ ለእት ፍንጌ ክልኢተን ለዐዶታት ክሉቅ ለሀላ ነዓር ዕስክርየት እግል ልትመክረህ ክምሰል ቀድር ልትሸረሕ ሀላ። እብላ ዲብ ቅድየት ፍንጌ ህንድ ወፓኪስታን ክሉቅ ለሀላ መሻክል እት ቀበትለ ሐልፈየ 10 ሰነት ለአካ ክምሰልቱ ለልትሐበር ቱ። ቅብለት ኩርያ ኪም ጁን ኡን ምስል ርኢስ አሜሪካ ዶናልድ ትራምፕ ካልኣይ ህድግ እግል ሊዴ እብ ባቡር 4000 ኪሎ ሜትር እንዴ ሳፈረ ዮም 26 ፋብራይር መዲነት ሆናይ ቬትናም አተ ሀላ። ርኢስ ኡን ቀደም ክልኤ አምዕል አስክ ለዐድ ክምሰል አተጅሀ ዔማታት አክባር ክምሰል ሸርሐያ ለልትፈቀድ ቱ። ዲብ ዮም 25 ፋብራይር መዲነት ሃናይ ለአታ ወዚር ካርጅየት አሜሪካ ማይክ እግል ሰብ ማዝ ቬትናም እንዴ ትራከባ ክምሰል ሀድገ ሸረሐ። ካልኣይ ህድግ ሜርሐት አሜሪካ ወቅብለት ኩርያ ምን ዮም 27 እስክ 28 ፋብራይር ዲብ መዲነት ሃኖይ እግል ልግበእ ቱ። ለአወላይ ህድግ ናይ እሎም ሜርሐት ዲብ ዮም 12 ዩንዮ ሰነት 2018 ዲብ ሲንጋፑር ጋቢእ ክምሰል ዐላ ለልትፈቀድ ቱ። ሓይሳም ወሓይሳት መተቅበለት ናይ እላ ሰዓት አክባር እትለ ታምም ሀለ። ምስለ ተሌ በርናምጃት ምሴት ኬር ወበርከት።